ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། བརྩེ་ལྡན་ཁྱེད་ཀྱིས་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡིས། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ངི་དེ་ནེ་ཀ་ང་དང་སློབ་ཚན་པོ་དེ་ནེ་རྩ་བ་ཤོ་ལོ་ཀ་བདུན་པ་མཛད་པ་12་སི་ནང་དྲུག་པ་རབ་ཏུ་བྱུང་བའི་མཛད་པ་ཟེར་མཁན་པོ་དེ་ནེ་ཀ་ཞུ་ཅེས་ཨིན། སོང་པ་སང་ན་ད་དྲུག་པ་རབ་ཏུ་བྱུང་བའི་མཛད་པ་ཟེར་མཁན་པོ་ཅིག་ཡང་དུས་ལ་ང་དང་ཡང་མཚན་གཞན་དག་ཅིག་ཡང་མིང་གཞན་དག་ཅིག་ཟེར་ན། གཞོན་ནུ་དོན་གྲུབ་ད་དེ་ནེ་ཀ་སེར་སྐྱའི་གནས་ཀྱི་དེ་ནེ་ཡབ་རྒྱལ་པོ་ཟས་གཙང་གཙོས་པའི་དེ་ནེ་ཤཱཀྱའི་རིགས་སུ་སྐུ་འཁྲུངས་ཏེ། ད་ག་བཙུན་མོ་བླངས་ཏེ། ད་རྒྱལ་པོ་གི་དེ་ནེ་ཁྲི་ལ་མ་ཕེབས་ས་སྔ་ལ་ཧ་ལེ་དེ་ནེ་རྒྱལ་པོའི་ཁྲི་ལ་ཕེབས་ད་ཕེབས་ཤ་ལ་སྐྱོད་དེན་སྐྱོད་དེན་ཅིག་ང་དང་ཕེབས་ཁ་མ་ལ། ག་རྒྱལ་པོའི་ཁྲི་ལ་མ་ཕེབས་ས། ང་དང་ཤོར་ཏེ་སྐྱོད་དེ་མཆོད་རྟེན་རྣམ་དག་དྲུང་དུ། ག་སྐྱོད་དེ་ཁོང་རང་ངི་དབུ་སྐྲ་ཁོང་རང་ངི་བཅད་ད་མཛད་དེ། ག་ང་དང་རྒྱལ་པོའི་རྒྱལ་སྲིད་ཡང་ན་རྒྱལ་པོའི་རྒྱལ་ཁབ་ནང་དེ་ཚང་མ་སྤངས་ཏེ། ཁྱིམ་ནས་ཁྱིམ་མེད་པ་རབ་ཏུ་བྱུང་བའི་མཛད་པ་ཞིག་བསྐྱངས་ཏེ་ཡོད་པ་སང་ན་འོ་དེ་སྐོར་ལ་ང་དང་ཞུ་ཅེས་ནོག། སོང་པ་སང་ན་དེ་ལ་ང་དང་ཅི་ཞུ་ནོག། ཚིག་ཉུང་ངུན་བཅོས་ཏེ་མདོར་བསྡུས་བཅོས་ཏེ་ཞུ་ན། རབ་ཏུ་བྱུང་བའི་མཛད་པ་ཞུ་ནོག། སོང་པ་སང་ན་ད་རབ་ཏུ་བྱུང་བའི་མཛད་པ་ཟེར་མཁན་པོ་ཅིག་ད་དེ་ཀ་ན་ང་དང་རྩ་བའི་ནང་འཁོར་བའི་བྱ་བ་སྙིང་པོ་མེད་གཟིགས་ནས། ཁྱིམ་ནས་བྱུང་སྟེ་མཁའ་ལ་གཤེགས་ནས་ཀྱང་། མཆོད་རྟེན་རྣམ་དག་དྲུང་དུ་ཉིད་ལ་ཉིད། རབ་ཏུ་བྱུང་བར་མཛད་ལ་ཕྱག་འཚལ་ལོ་གསུངས་ཏེ་འདུག་པ་ལེ། སོང་པ་སང་ན་ད་འོ་ན་གི་གཞོན་ནུ་དོན་གྲུབ་ཧ་ལེ་ཁྱིམ་སྤངས་ཏེ་དེ་ནེ་རབ་ཏུ་བྱུང་ཅེས་སི་དགོས་པ་རྒྱུ་མཚན་རྒྱུ་རྐྱེན་ག་ཟུག་ཞིག་ཡོངས་ཀྱག་ཟེར་མཁན་པོ་ཅིག་འཁོར་བའི་བྱ་བ་སྙིང་པོ་མེད་གཟིགས་ནས་གསུངས་ཏེ་འདུག་པ་ལེ། འོ་ད་དེ་ནེ་ཨིན་ན་ཟུག་གི་ད་འཇིག་རྟེན་འཁོར་བའི་ནང་ང་དང་འཇིག་རྟེན་པའི་ཁྱིམ་མི་ནང་འདུག་སྟེ་ལས་ཅི་དང་ཅི་ཞིག་བཅོ་ན་ཡང་དེའོ་ཅང་སྙིང་པོ་ཡོད་མཁན་ནི་ལས་ཤིག་མི་ནུག་གསུངས་ཏེ། འོ་ད་བདེན་པའི་ཆོས་རྣམ་པར་དག་པ་ཅིག་སྒྲུབ་དགོས་ན། བདེན་པའི་ད་ག་ཁེ་ཏེ་ན་རབ་ཏུ་བྱུང་བའི་གནས་པོ་ཁེ་ཏེ་ན་རབ་ཏུ་བྱུང་ཅེས་པོ་ཁེ་ཏེ་ན་ཡང་ས་དང་མི་འདྲ་བ་ཞིག་འཁོར་བའི་ལས་དང་འདྲེས་པའི་ག་བྱ་བ་དང་སྤྱོད་པ་མང་པོ་ཞིག་བཅོ་མི་དགོས་ཤེས་དེ་དག་ཚང་མ་ནང་རང་བཞིན་གྱི་བྲལ་ཆ་ཆ་ཞིག་གི་གོ་སྐབས་བཟང་པོ་ཞིག་ཁོང་ང་མཁྱེན་ཏེ་ཁོང་ང་གཟིགས་པ་སང་ན། ཁོང་ད་འཁོར་བའི་ཆོས་ལ་སྙིང་པོ་མི་འདུག་གསུངས་ཏེ། འཁོར་བའི་བྱ་བ་ལ་སྙིང་པོ་མེད་མཁན་པོ་ཁོང་རང་གཟིགས་ཏེ་ཁོང་རང་མཁྱེན་ཏེ་ཟེར་ཏེ་རོ། ཁྱིམ་ནས་བྱུང་སྟེ། འོ་ཁྱིམ་ཟེར་མཁན་པོ་ཅིག་ད་ང་དང་ག་གྲོང་པ་ཡང་མེན་ན་ང་དང་དང་འཇིག་རྟེན་པའི་ཆོས་དང་མཐུན་པའི་ལས་བཅོ་ཨིན་ཅིག་རྒྱལ་ཁབ་པའི་རྒྱལ་པོའི་ཕོ་བྲང་ང་བཞུགས་ནའང་འདྲ། འོ་དེ་ནེ་ག་གྲོང་པའི་ནང་ང་བཞུགས་ནའང་འདྲ། ཡུལ་ཅིག་ག་བཞུགས་ནའང་འདྲ། ག་ང་དང་འཇིག་རྟེན་པའི་མདང་སྔན་ལ་བཞུགས་མཁན་ནང་ཙོགས་ལ་ང་དང་བག་སྟོན་བཅོས་ཏེ་ཕྲུ་གུ་གསོ་སྐྱོང་བཅོ་ཨིན་ཅིག་འོ་དེ་ཚང་མ་ཁེ་ཏེ་ན་ཆོས་ལ་བར་ཆད་ཆེན་མོ་ཡོད་མཁན་པོ་མཁྱེན་ཅིང་གཟིགས་ཏེ་ཁྱིམ་གྱི་བྱ་བ་ཐམས་ཅད་སྤངས་ཏེ། འོ་ན་ཁྱིམ་ནས་ཁྱིམ་མེད་པ་རབ་ཏུ་བྱུང་སྟེ། འོ་ད་དེ་ཡང་རབ་ཏུ་བྱུང་བའི་དོན་དུ་རབ་ཏུ་བྱུང་བ་ལ་མཁའ་ལ་གཤེགས་ན་ཟེར་ཏེ་འདུག་པ་ལེ། ཧ་ལེ་མཁའ་ལ་གཤེགས་ན་ཟེར་མཁན་པོ་ཅིག་ག་ཁེ་ཏེ་ན་ཁྱིམ་ནས་བྱུང་སྟེ་ཟེར་མཁན་པོ་ཅིག་ང་དང་ཁྱིམ་ནས་བིངས་ཏེ། ཡང་མེན་ན་ང་དང་གྲོང་པའི་ཞིང་ཁང་པ་དང་ས་ཞིང་རྡོ་སྐྱ་ཚང་མ་སྤངས་ཏེ་དེ་ཚང་མ་མེད་སའི་ཇ་ག་ཞིག་ག་དེ་ཚང་མ་ནང་བྲལ་ཏེ་ཟེར་ཏེ་ནོག། ཁྱིམ་ནས་བྱུང་སྟེ་ཁྱིམ་ནས་བྱུང་སྟེ་ཟེར་མཁན་པོ་ཅིག་མཁའ་ལ་གཤེགས་ནས་ཀྱང་ཟེར་མཁན་པོ་ཅིག་མཁའ་ལ་ཟེར་མཁན་པོ་ཅིག་ནམ་མཁའ་ལ་ཟེར་ཏེ་ནོག། ཅི་ཡ་ཟེར་ན་ཡབ་རྒྱལ་པོ་ཟས་གཙང་དང་འབངས་མི་སེར་ཚང་མ་ད་གཞོན་ནུ་དོན་གྲུབ་རབ་ཏུ་བྱུང་ན། འོ་ད་དེ་ནེ་ང་དང་རྒྱལ་སྲིད་སྐྱོང་མཁན་ནི་གཞོན་ནུ་ཁོང་རྒྱལ་པོའི་ཁྲི་ལ་ཕེབས་ཉན་ཆ་མེད་ནོག། ཁོང་རྒྱལ་སྲིད་སྐྱོང་ཉན་ཆ་མེད་ནོག། འོ་དེ་ཚང་མ་བཀག་ཅེས་སི་ཕི་ཡ་ག་སེར་སྐྱའི་གྲོང་ཁྱེར་རི་རྒྱལ་པོའི་ཕོ་བྲང་དང་བཅས་པ་སྒོ་ཚང་མ་ལ་མི་སྲུང་མཁན། ཡམ་དོན་ཚང་མ་ལ་མི་སྲུང་མཁན། པད་མ་ན་ག་མདོར་བསྡུ་ན་དམག་དང་དཔུང་གིས་འོ་ད་གཞོན་ནུ་ག་ཤོར་ཏེ་ཆ་ཉན་ཆ་ཡོད་མེད་པ་སང་ན་ཁོང་ནམ་མཁའ་ལ་སྐྱོད་དེ་ཧ་ལེ་མདོར་བསྡུ་ན་ལྷ་རྣམས་ཀྱིས་རོགས་མཛད་དེ་བར་སྣང་ནམ་མཁའི་དཀྱིལ་ན་ག་ཁེ་ཏེ་ན་ཡོག་ག་བབས་ས་མཛད་དེ་ང་དང་བདུན་པའི་ཙ་ན་བདུན་པ་ལ་དེ་ནེ་ག་ བཅུག་སྟེ་གྲ་སྒྲིག་འདུན་པ་ནང་གཉིས་ཀ་ཞལ་ལྟ་སྟེ་ཨེ་ནི་ཁོང་ཨེ་ནི་ག་ཤོ་རེ་སྐྱོད་ད་མཛད་ཀྱག་ཟེར་རག། མདོར་བསྡུ་ན་སུ་ལའང་ཧ་གོ་མ་བཅུག་ག་ཨེ་ནི་ཤོ་རེ་སྐྱོད་ད་མཛད་ཀྱག་ཟེར་རོ། སོང་པ་སང་ན་ཅི་སོང་། ཁྱིམ་ནས་བྱུང་སྟེ་མཁའ་ལ་གཤེགས་ནས་ཀྱང་། ཨེ་ནི་དེ་ན་དཔག་ཚད་ད་དྲུག་དྲུག་ཟེར་མཁན་གཉིས་བྱུང་བ་ནོག། ག་ཁེ་ན་དཔག་ཚད་དྲུག་གི་དཔག་ཚད་དྲུག་ཟེར་མཁན་པོ་ཅིག་ང་ཏང་ཆོས་ང་ཏང་ནང་པའི་གཞུང་ངུན་ནི་ན་ཕྱག་དཔེ་ངུན་ནི་ན་ཡང་མེད་ན་ང་ཏང་དཔག་ཚད་ཟེར་མཁན་ཅིག་རྩི་ཆ་ནོག། ད་དེ་བོ་ཁེ་ན་ང་ཏང་དང་དེ་རིང་ང་ཟེར་ན་ང་ཏང་ཀི་ལོ་མི་ཊར་རྩི་མཁན་ཙོགས་ཤིག་ག་ང་ཏང་དཔེ་ཆ་ངུན་ནི་ན་ཡང་རྩི་ལུགས་རྩི་སྟངས་གཞན་ཅིག་ཡོད་དེ་ནོག། དཔེར་ན་ང་ཏང་གཞུང་ངུན་ནི་ན་ག་ཟུག་གི་རྩི་ཡ་ནོག་ཟེར་ན་ཧ་ལེ་ཨེ་ནི་སོར་གང་སོར་དོ་སོར་བཞི་འོ་དེ་ནས་སོར་མོ་ཧ་ལེ་དེ་ནས་24ལ་ཁྲུ་གང་། ཁྲུ་བཞི་ལ་འདོམ་གང་། འདོམ་500ལ་རྒྱང་གྲགས་གཅིག། རྒྱང་གྲགས་100ལ་དཔག་ཚད་གཅིག་ཟེར་ཏེ་ག་ང་ཏང་ད་མདོར་བསྡུ་ན་ཨེ་ནི་ག་ང་ཏང་ག་ནང་པའི་ཨེ་ནི་ཆོས་ངུན་ནི་ན་ད་ང་ཏང་ནང་པའི་མི་ངུན་ནིས་ཨེ་ནི་ང་སྔན་ལ་དེ་ནས་ག་དང་དེ་རིང་ང་ཏང་ཀི་ལོ་མི་ཊར་ནང་དེ་ངུན་མ་རྩི་ཡ་སང་སྔན་ལ་ཨེ་ནི་རྒྱ་གར་ཁོ་རང་ཨེ་ན་ཨེ་ནོག་ང་ཏང་ནང་པའི་གཞུང་ངུན་ནི་ན་འོ་ར་ཐག་རིང་ལོས་པོ་རྩི་སྟངས་པོ་འོ་དོ་ནོག། ད་སོང་པ་སང་ན་དཔག་ཚད་དྲུག་གི་ཨེ་ནི་ཕ་རོལ་ཏུ་ཨེ་ནི་སོང་སྟེ་ཨེ་ནི་ག་ད་ང་ཏང་དག་ས་རྡོ་རྗེ་གདན་གྱི་ཉེ་འགྲམ་ཙོགས་ན་ཨེ་ནི་མཆོད་རྟེན་རྣམ་དག་དྲུང་ཡོད་དེ་ནོག། འོ་དེ་མཆོད་རྟེན་རྣམ་དག་དྲུང་ཡོད་སའི་ཨེ་ནི་གནས་པའི་ཀ་སྐྱོད་དེ་ཟེར་ཏེ་ནོག། ཧ་ལེ་མཆོད་རྟེན་རྣམ་དག་དྲུང་དུ། འོ་ནི་སྐྱོད་དེ་ཨེ་ནི་དེ་ཀ་ན་ཨེ་ནི་ག་ཉིད་ལ་ཉིད་ཟེར་ན་ཁོང་རང་ཁོང་རང་ངི་ཟེར་ཏེ་ནོག། རང་ཉིད་ལ་རང་ཉིད་ཀྱི་ཟེར་ཏེ་ནོག། ཧ་ལེ་མདོར་བསྡུ་ན་རང་ཉིད་ལ་རང་ཉིད་ཟེར་ཏེ་ནོག། རང་ཉིད་ལ་ཉིད་ཟེར་མཁན་པོ་ཅིག། འོ་ཉིད་ལ་ཉིད་རང་ཉིད། འོ་མདོར་བསྡུ་ན་ཁོང་རང་དབུ་སྐྲ་ཁོང་རང་བཅད་ད་མཛད་ཀྱག་ཟེར་ཏེ་ནོག་ད། ཧ་ལེ། འོ་ཡང་གཞན་མི་ཞིག་གིས་བཅད་མ་བཅུག་ག་ཨེ་ནི་ཁོང་རང་ངི་དབུ་སྐྲ་ཁོང་རང་རལ་གྲི་ནང་བཅད་ད་མཛད་དེ་ཨེ་ནི་ག་དབུ་སྐྲ་ཁྱེར་ཏེ་ན་ཨེ་ནི་ལྷ་རྣམས་ཀྱིས་33མ་ཨེ་ནི་ཁྱེར་ར་མཛད་དེ་དེ་ནས་ཁོང་དབུ་སྐྲ་བཅད་པའི་དུས་ཆེན་རྩི་ཡ་ནོག་ལྷ་རྣམས་ཀྱིས། འོ་སོང་པ་སང་ན་ཉིད་ལ་ཉིད་རབ་ཏུ་བྱུང་བར་མཛད་ལ་ཕྱག་འཚལ་ལོ། འོ་ཟུག་གི་རབ་ཏུ་བྱུང་བར་མཛད་ཀྱག་ཟེར་ཏེ་ནོག། ད་སོང་པ་སང་ན་ད་ང་ཏང་དག་ས་མཁྱེན་དགོས་ཤེས་ཨེ་ནི་ཤེས་དགོས་ཤེས་པོ་ཁྱེར་ཏེ་ན་ད་གཞོན་ནུ་དོན་གྲུབ་རབ་ཏུ་བྱུང་བར་མཛད་ཀྱག་ཟེར་མཁན་པོ་ཅིག་ཁྱིམ་སྤངས་ཏེ་རྒྱལ་པོའི་རྒྱལ་ཁབ་སྤངས་ཏེ་རྒྱལ་པོའི་རྒྱལ་སྲིད་ཚང་མ་དེ་ཚང་མ་སྐྱོང་ཅེས་པོ་ཨེ་ནི་སྤང་ང་མཛད་དེ་ཨེ་ནི་གྲྭ་པ་ཅོ་བ་མཛད་ཀྱག་ཟེར་ནོག། ཨིན་ན་ཟུག་གི་དུས་རྒྱུན་ན་ང་ཏང་རབ་བྱུང་ཟེར་མཁན་པོ་ཁྱེར་ཏེ་ན་གྲྭ་པའི་མིང་ཡིན་ནོག། ཧ་ལེ་གྲྭ་པ་ངུན་ལ་རབ་བྱུང་ཟེར་ནོག། ང་ཏང་དགེ་སློང་ཅིག་ཡིན་ནའང་འདྲ་དགེ་ཚུལ་ཅིག་ཡིན་ནའང་འདྲ། ཨེ་ནི་ག་བཙུན་མ་ཞིག་ཡིན་ནའང་འདྲ། འོ་ང་ཏང་ཚང་མ་ལ་ཅི་ཟེར་ནོག། འོ་རབ་བྱུང་ཨེ་ནི་མ་ཟེར་མཁན་པོ་ཅིག་བཙུན་མ་ངུན་ལ་ཞུ་ནོག། ང་ཏང་ག་ཁྱེར་ཏེ་ན་དེ་ནི་རབ་བྱུང་ཕ་ཟེར་མཁན་པོ་ཅིག་བཙུན་པ་ངུན་ལ་ཞུ་ནོག། སོང་པ་སང་ན་འོ་རབ་ཏུ་བྱུང་བར་མཛད་ཟེར་མཁན་པོ་ཅིག་ཁྱིམ་སྤངས་ཏེ་ཁྱིམ་ལ་ངེས་འབྱུང་སྐྱེས་ཏེ་ཁྱིམ་མི་ནང་འདུག་ན་ཨེ་ནི་ག་ཆོས་རྣམ་དག་ཅིག་དང་ཆོས་ཡང་དག་པ་ཅིག་སྒྲུབ་ཅེས་མེད་མཁན་པོ་ཨེ་ནི་ཁྱིམ་སྤངས་ཏེ་དབེན་པའི་གནས་སུ་སོང་སྟེ་ཨེ་ནི་རབ་ཏུ་བྱུང་ན། ཨེ་ནི་ག་རང་བཞིན་གྱིས་ཁོ་རང་ཨེ་ནི་ཆོས་ཅོ་ཅེས་སི་གོ་སྐབས་མང་པོ་ཞིག་ཡོད་པར་མ་ཟད་ཨེ་ནི་ཆོས་ཅོ་ཅེས་སི་མཐུན་རྐྱེན་ནང་མང་པོ་ཞིག་ཡོད་མཁན་ཅིག། ཨེ་ནི་ག་ཆོས་ལ་བར་ཆད་ཅོ་མཁན་ནི་འགལ་རྐྱེན་མང་པོ་ཞིག་དང་ཁོ་རང་བཞིན་གྱིས་ཁོ་རང་བྲལ་ཆེད་པ་སང་ན་འོ་དེ་ནི་ཁྱིམ་སྤངས་ཏེ་རབ་ཏུ་བྱུང་བའི་ཨེ་ནི་གནས་པོ་ཁྱེར་ཏེ་ན་ཡང་དག་པ་ཞིག་དང་ཨེ་ནི་རྣམ་པར་དག་པ་ཞིག་གཟིགས་ཏེ་ཨེ་ནི་རབ་ཏུ་བྱུང་བ་མཛད་དེ་ཡིན་ནོག་གསུངས་ཏེ་ནོག། ད་དེ་ཡང་ཧ་ལེ་འོ་ན་ག་ཟུག་གི་ཡོངས་ཀྱག་གོ་མའི་རྒྱུ་རྐྱེན་པོ་ཙོགས་པོ་ག་ཟུག་གི་ཡོངས་ཀྱག་ཟེར་མཁན་པོ་ཅིག་ག་ཁྱེར་ཏེ་ན་ཨེ་ནི་ད་གཞོན་ནུ་དོན་གྲུབ་ཨེ་ནི་ག་རྒྱལ་ཁང་ན་བཞུགས་ཏེ་ཨེ་ནི་ག་བཙུན་མོ་མང་པོ་བླངས་ཏེ་ཨེ་ནི་མདང་ནང་ང་ལ་ང་ཏང་བཙུན་མོ་འཁོར་གྱི་རོལ་ལས་མཛད་པ་སོང་ཚར་བ་སང་ན་བཙུན་མོ་ས་འཚོ་མ་དང་གྲགས་འཛིན་མ་ལ་སོགས་པ་བཙུན་མོ་མ་ན་བརྒྱ་ཕྲག་སྟོང་ཕྲག་མང་པོ་ཅིག་བླངས་ང་མཛད་དེ་དེ་ཚང་མ་ལ་འཁོར་རོལ་ཞིང་རྩེ་ནས་ཨེ་ནི་དགའ་བདེ་དཔག་ཏུ་མེད་པ་ལ་ལོངས་སྤྱོད་དེ་ཡོད་མཁན་པོ་ཅིག། ཨེ་ནི་ལྷ་རྣམས་ཀྱིས་ཨེ་ནི་ཅི་གསུངས་ཀྱག་ཟེར་ན། ད་གཞོན་ནུ་ཨེ་ནི་བཙུན་མོ་འཁོར་གྱི་རོལ་ཞིང་དེ་ཟུག་གི་མང་པོ་བཞུགས་ན་ཟེར། ད་ཉེ་རང་ཧ་ལེ་སྐུལ་མ་མཛད་ཀྱག་ལྷ་རྣམས་ཀྱིས་ནམ་མཁའ་ན། ལྷ་རྣམས་ཀྱིས་སྐུལ་མ་མཛད་ག་ཟུག་གི་ནམ་མཁའ་ན་ག་ཟུག་གི་མཛད་ཀྱག་ཟེར་ན་པོ་ཅིག་ཉེ་རང་ངར་རྒྱལ་པོའི་རྒྱལ་ཁབ་པའི་རྒྱལ་ཁང་འདི་ནང་ང་བཙུན་མོ་འཁོར་རེན་ཅིག་ཨི་ཟུག་དགའ་བདེ་ལ་ལོངས་སྤྱོད་དེན་ཅིག་བཞུགས་ན། ཉེ་རང་བསྐལ་པ་གྲངས་མེད་པ་མང་པོའི་སྔ་རོལ་ན་ཐུགས་བསྐྱེད་སྨོན་ལམ་མང་པོ་ཞིག་མཛད་དེ་ཡོད་དེ་ནོག། སོང་པ་སང་ན་ཉེ་རང་གདུལ་བྱ་མང་པོ་ཞིག་ཡང་དག་ས་འཇིག་རྟེན་འདི་ཀ་ཡོད་དེ་ནོག། དེ་གདུལ་བྱ་ཁ་ཅིག་ནི་འདས་ཚར། ཨེ་ནི་ཁོང་ཚང་མ་ལ་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་ཅེས་སི་གོ་སྐབས་པོ་ཁྱེར་ཏེ་ན་ཤོལ་འདུག། ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་ཅེས་སི་གོ་སྐབས་པོ་ཁྱེར་ཏེ་ན་ཡོལ་འདུག། དུས་ཚོད་ལ་ཡོལ་འདུག་གསུངས་ཏེ་ཨེ་ནི་ལྷ་རྣམས་ཀྱིས་ནམ་མཁའ་ན་སྐུལ་མ་མཛད་ཀྱག། སོང་པ་སང་ན་འོ་དེ་ནི་ཁོང་རབ་ཏུ་བྱུང་དགོས་ཤེས་སི་དགོས་པ་རྒྱུ་མཚན་ཅིག་ཅི་ཡིན་ཀྱག་ཟེར་ན་ལྷ་རྣམས་ཀྱིས་ཨེ་ནི་ཉེ་རང་ད་རྒྱལ་པོའི་རྒྱལ་ཁང་ནང་བཞུགས་ཏེ་བཙུན་མོ་འཁོར་གྱི་རོལ་ལེན་ཅིག་ཨི་ཟུག་དུས་ཚོད་མང་པོ་ཞིག་བཞུགས་ན་ཉེ་རང་ངི་སྔར་དེ་ནི་ཐུགས་བསྐྱེད་དང་སྨོན་ལམ་གྱི་དབང་གིས་གདུལ་བྱ་མང་པོ་ཞིག་ཉེ་རང་ང་སངས་རྒྱས་སི་མཛད་པ་བསྟན་ཏེ་གདུལ་བྱ་མང་པོ་ཞིག་སེམས་ཅན་འགྲོ་བ་སེམས་ཅན་མང་པོ་ཞིག་འཁོར་བའི་ནང་ན་ཐར་པ་དང་ཐམས་ཅད་མཁྱེན་པའི་ལམ་མ་ཁྲིད་ཅེས་སི་བཀོད་ཅེས་སི་ཨེ་ནི་གོ་སྐབས་མང་པོ་ཡོད་མཁན་ནི་དེ་གདུལ་བྱ་ཚང་མའི་ཨེ་ནི་གོ་སྐབས་པོ་ཡོལ་འདུག། ཉེ་རང་ཨི་ཟུག་གི་བཞུགས་ན་དུས་ཚོད་ཡོལ་འདུག་མོལ་ལེན་ཅིག་ཨེ་ནི་སྐུལ་མ་མཛད་པ་སང་ན་འོ་རབ་ཏུ་བྱུང་དགོས་ཤེས་སི་མགྱོགས་པ་མགྱོགས་པ་རབ་ཏུ་བྱུང་དགོས་འདུག་ཟེར་ཅིག་ཨེ་ནི་ལྷ་རྣམས་ཀྱིས་སྐུལ་མ་མཛད་ཀྱག། ཨེ་ནི་ཨིན་ན་ཟུག་གི་གཞོན་ནུ་དོན་གྲུབ་ཁོང་རང་ཨེ་ནི་ག་གཞན་གྱི་སྐུལ་མ་དགོས་པ་ཨེ་ནི་རབ་ཏུ་ནམ་བྱུང་དགོས་ཤེས་ཡིན། ཨེ་ནི་མངོན་པར་རྫོགས་པ་སངས་རྒྱས་སི་མཛད་པ་ནམ་བསྟན་དགོས་ཤེས་ཡིན་ཟེར་མཁན་པོ་ཆ་ཚང་ཁོང་རང་གཟིགས་ཏེ་ཁོང་རང་མཁྱེན་ཏེ་ཡོད་ཀྱག། ཨིན་ན་ཡང་ལྷ་རྣམས་ཀྱིས་སྐུལ་མ་མཛད་ཀྱག། དེར་མ་ཟད་ཨེ་ནི་ཕྱོགས་བཅུའི་རྒྱལ་བ་སྲས་དང་བཅས་པས་ཡང་ཨེ་ནི་གཞོན་ནུ་ལ་ཡང་སྐུལ་མ་མཛད་ཀྱག། སྐུལ་མ་ཅི་མཛད་ཀྱག་ཟེར་ན་པོ་ཅིག་ཉེ་རང་ཨེ་ནི་ག་བསྐལ་པ་གྲངས་མེད་པ་མང་པོའི་སྔ་རོལ་ན་འགྲོ་བ་སེམས་ཅན་ཐམས་ཅད་སངས་རྒྱས་སི་ས་ལ་བཀོད་ཅེས་སི་ཕི་ཡ་ཐུགས་བསྐྱེད་སྨོན་ལམ་ཙམ་ཞིག་མཛད་དེ་ཡོད། འོ་དེ་ཚང་མ་ཙ་པིག་ཐུགས་བསམ་སལ་ཏེ་ད་རབ་ཏུ་བྱུང་ཅེས་སི་དུས་ཚོད་སླེབས་ཏོག་མ་གཏོགས་རྒྱལ་པོའི་རྒྱལ་ཁང་ནང་བཞུགས་ཏེ་ཨེ་ནི་ག་བཙུན་མོ་འཁོར་གྱི་རོལ་ཅིང་དེ་ག་དེ་དཔལ་ལ་ལོངས་སྤྱོད་དེ་ཅིག་འདུག་ན་ནི་འོ་དེ་ནི་ཉེ་རང་ངི་སྔར་གྱི་ཐུགས་བསྐྱེད་སྨོན་ལམ་ཚང་མ་ཙ་པིག་ཐུགས་ལ་དགོངས་ས་མཛད་ཟེར་ཅིག། དེར་མ་ཟད་ཨེ་ནི་ཉེ་རང་ངི་ཐུགས་བསྐྱེད་སྨོན་ལམ་མཛད་ཅེས་གཅིག་པོ་མན་པ་ཨེ་ནི་བསྐལ་པ་གྲངས་མེད་པ་མང་པོའི་སྔ་རོལ་ན་འགྲོ་བ་སེམས་ཅན་ཐམས་ཅད་སངས་རྒྱས་སི་ས་ལ་ཁྲིད་ཅེས་སི་དོན་དག་ཉེ་རང་ངི་དེ་ནི་ལུས་སྦྱིན་པ་ཙམ་ཞིག་བཏང་སྤིན། ཧ་ལས་ལོངས་སྤྱོད་སྦྱིན་པ་ཙམ་ཞིག་བཏང་སྤིན། བུ་དང་བུ་མོ་དང་ཆུང་མ་ལ་སོགས་པ་ཨེ་ནི་སྦྱིན་པ་ལ་ཙམ་ཞིག་བཏང་སྤིན། ཨེ་ནི་གལ་ཏེ་ཉེ་རང་དེ་ཟུག་ད་དག་ས་སངས་རྒྱས་ཤེས་སི་གོ་སྐབས་དུས་ཚོད་སླེབས་པ་པོ་ཅིག་ད་ཡང་ཁྱིམ་གྱི་རྒྱལ་པོའི་རྒྱལ་སྲིད་དང་དེ་ཚང་མ་ལ་ཆགས་སེ་འདུག་ན་ནི་ཉེ་རང་དེ་ཚང་མ་ཁྱེར་ཏེ་ན་ཨེ་ནི་གོད་ལ་ཆ་ཆ་ནོག། སོང་པ་སང་ན་བླ་ན་མེད་པའི་བྱང་ཆུབ་བམ་སངས་རྒྱས་སི་གོ་འཕང་ཐོབ་ཅེས་སི་གོ་སྐབས་པོ་ཡོང་ཅེས་མེན་ནོག། སོང་པ་སང་ན་འགྲོ་བ་སེམས་ཅན་རྣམས་འོ་འཁོར་བའི་ནང་ལ་བསྒྲལ་བར་བྱ་བའི་དོན་དུ། རང་ཉིད་སངས་རྒྱས་ཀྱི་གོ་འཕང་མངོན་དུ་བྱ་བར་བྱ་བའི་དོན་དུ་འོ་ཁྱིམ་སྤངས་ཏེ་མགྱོགས་པ་མགྱོགས་པ་ཨེ་ནི་རབ་ཏུ་བྱུང་བའི་གནས་ལ་སྐྱོད་དགོས་ཏེ་ཨེ་ནི་སངས་རྒྱས་པའི་མཛད་པ་ལ་སོགས་པ་སངས་རྒྱས་དགོས་ཏེ་ནོག་མ་གཏོགས་འོ་ད་དེ་ནི་ཨི་ཟུག་གི་ཨེ་ནི་རྒྱལ་པོའི་རྒྱལ་སྲིད་དང་དེ་བ་དེ་ཚང་མ་ལ་ཆགས་སེ་འདུག་ན་ནི་འོ་ཉེ་རང་དུས་ཚོད་ཡོལ་ཆ་ནོག། ཉེ་རང་ཨེ་ནི་ཚོགས་བསོད་ནམས་ཨི་ཟུག་དཀའ་ངལ་བར་དོ་རྒྱབ་མཁན་ཚང་མ་གོད་ལ་ཆ་ཆ་ནོག་ཟེར་ཅིག་ཕྱོགས་བཅུའི་རྒྱལ་བ་སྲས་དང་བཅས་པས་ཡང་ཁོང་ང་སྐུལ་མ་མཛད་ཀྱག། ཨེ་ནི་དེར་མ་ཟད་ད་རུང་ངང་ཨེ་ནི་ཁོང་རྒྱལ་པོའི་རྒྱལ་ཁང་ནང་བཞུགས་ཙ་ན་ཨེ་ནི་རྒྱལ་པོའི་སྐྱེད་མོས་ཚལ་ཡང་མེན་ན་ང་ཏང་མེ་ཏོག་ལྡུམ་ར་ཙོགས་མང་པོ་ཡོད་པ་སང་ན་ཨེ་ནི་འདུན་པ་ན་མཉམ་པོ་མེ་ཏོག་ལྡུམ་ར་ནང་ང་ད་ང་ཏང་ཨ་ཟུག་ཁོང་རང་གི་ཨེ་ནི་ཡུལ་ལྗོངས་ཕྱོགས་ལ་ཨེ་ནི་ང་ཏང་ད་ང་ཏང་འཁོར་ར་ལ་ཡང་ན་གཟིགས་ས་ལ་སྐྱོད་ད་མཛད་ཙ་ན་ཨེ་ནི་ཁོང་ང་ཨེ་ནི་ག་ཁེ་ཏེ་ན་ལྷ་རྣམས་ཀྱི་ཡང་སྤྲུལ་པ་ཙོགས་བསྟན་ཏེ་ཨེ་ནི་གང་མདོར་བསྡུ་ན་ཁོང་ང་ཅི་གཟིགས་ཀྱག་ཟེར་ན་རྒ་བ་ན་བ་འཆི་བའི་སྡུག་བསྔལ་ཚང་མ་གཟིགས་ཀྱག་ད། ཤར་གྱི་སྒོ་ལ་སྐྱོད་དེ་ལྷོ་ཡི་སྒོ་ན་བིང་ང་མཛད་དེ་ལྷོ་ཕྱོགས་ལ་སྐྱོད་ཙ་ན་གཟིགས་ཀྱག། ནུབ་ཀྱི་སྒོ་ན་སྐྱོད་བིང་ང་མཛད་དེ་ནུབ་ཕྱོགས་ལ་སྐྱོད་དང་བྱང་གི་རྒྱལ་སྒོ་ན་བིང་སྟེ་བྱང་ཕྱོགས་ལ་སྐྱོད་དང་མདོར་བསྡུ་ན་མགོ་མའི་ཀ་མི་ནད་པ་ཞིག་མཐོང་ཀྱག། མི་ནད་པ་ཞིག་གཟིགས་སམ་པོ་ཅིག་ཨིན་ན་ཟུག་གི་ད་ཁོང་ང་ལ་མཁྱེན་ཏོ་ཨིན་ན་འདུན་པ་ལ་དུས་ཅི་ནོག་ཟེར་པ་སང་ན་དུས་ནད་པ་ཨིན་ནོག། ཨེ་ནི་ག་ཁོའི་གཟུགས་ཀྱི་ཨེ་ནི་ག་ནང་ངོས་སི་ཨེ་ནི་ག་ཤུགས་ནང་ཤེད་ཚང་མ་ཉམས་ཏེ་ད་ཁོའི་གཟུགས་ལ་ནད་ཕོག་སྟེ་ནོག་ཟེར་ན་པོ་ཅིག་ཨེ་ནི་ང་ཏང་ཨི་ཟུག་གྱུར་ར་ནོག་ཟེར་ན་པོ་ཅིག་འོ་ད་ང་ཏང་ཚང་མ་འདི་ལམ་མི་ནང་ཆ་དགོས་ཏེ་ནོག་མ་གཏོགས་འདི་ལམ་མི་ནང་ཐར་མཁན་སུའང་མེད་ཀྱག་ཟེར་ན་པོ་ཅིག་ཡང་སྐྱོ་བའི་ཚུལ་བསྟན་ཏེ་ད་མདོར་བསྡུ་ན་འོ་ཟུག་གི་དེ་ནི་རྣམ་པ་སྐྱོ་བའི་ཚུལ་བསྟན་ཏེ་ཨེ་ནི་ལོག་སྟེ་སྐྱོད་ཀྱག། དེ་ན་ཙོགས་ལ་ཨེ་ནི་ཡང་མི་རོ་ཞིག་ཧ་ལེ། ཨེ་ནི་རོ་ཞིག་ཁྱེར་ར་མཐོང་པ་སང་ན་དུས་ཅི་ནོག་ཟེར་པ་སང་ན་དུས་མི་ཤི་སྟེ་ནོག་ཟེར་པ་ང་ཏང་ཤི་ཡ་ནོག་ཟེར་པོ་ཅིག་འོ་ང་ཏང་ཤི་ཆ་ལ་སུའང་ཐར་ར་མ་ནོག་ཟེར་པོ་ཅིག་ཡང་དེ་ཀ་ན་ཨེ་ནི་ཁོང་ང་ག་ཁེ་ཏེ་ན་འཆི་བའི་སྡུག་བསྔལ། ཨེ་ནི་དེ་ན་ཙོགས་ལ་རྒས་པའི་སྡུག་བསྔལ། ཨེ་ནི་ན་བའི་སྡུག་བསྔལ། ཧ་ལེ་དེ་དག་ཚང་མ་གཟིགས་སམ་པོ་ཅིག་ཨེ་ནི་ད་ཡང་ཡང་སེམས་ལ་སྐུལ་མ་ཅི་ཡ་མཛད་ཀྱག་ཟེར་ན་འོ་ད་དེ་ཟུག་དེ་ཚང་མ་ཡོང་ཅིག་ད་མདོར་བསྡུ་ན་སྐྱེ་རྒ་ན་འཆི་དེ་ནི་དེ་སྟིང་ན་ཨེ་ནི་ཁོང་ང་ཅི་གཟིགས་ཀྱག་ཟེར་ན་ཨེ་ནི་དགེ་སློང་ཅིག་ཨེ་ནི་ག་ཁེ་ཏེ་ན་བདེན་པའི་ན་བཟའ་ཚང་མ་བདེ་མོ་བཅོས་ཏེ་ནམ་མཁའ་ཅིག་ཨེ་ནི་ཞི་ཞིང་དུལ་བ། ཨེ་ནི་དཔེ་དགྲ་བཅོམ་པ་ཕེབས་པ་ནང་བཞིན་ཅིག་ཨེ་ནི་ལྷུང་བཟེད་བསྣམས་ཏེ་སྐྱོད་དེ་པ་སང་ན་ད་བདུད་ཅི་ནོག་ཟེར་པོ་ཅིག་ཨེ་ནི་བདུད་ཁྱེར་ཏེ་ན་ཨེ་ནི་དགེ་སློང་ཨིན་ནོག། ཨེ་ནི་ཁོང་ཆོས་ཅོ་མཁན་ཨིན་ནོག། ཨེ་ནི་ཁོང་བསོད་སྙོམས་མཛད་དེ་ཅིག་ཨེ་ནི་ག་འཁོར་བའི་མདོར་བསྡུ་ན་ཅིག་ཡ་མཁར་དང་འབངས་དང་མི་སེར་དང་འོ་དེ་ལ་དེ་དག་ཚང་མ་ལ་ཆགས་ཞེན་སྤངས་ཏེ་ཨེ་ནི་ཆོས་རྐྱང་རྐྱང་སྒྲུབ་ཨིན་ཅིག་མདོར་བསྡུ་ན་རང་གི་འཚོ་བའམ་ཡང་མེད་ན་དོན་དག་ངོ་ན་ཁྱེར་ཏེ་ན་མི་གཞན་ལ་བརྟེན་ཏེ་མི་གཞན་ནི་ཀ་ན་ཨེ་ནི་བསོད་སྙོམས་སློང་ཨིན་ཅིག་མ་གཏོགས་ཨེ་ནི་རང་ཉིད་ཀྱིས་འོ་དེ་ནི་ག་མདོར་བསྡུ་ན་དེ་ཚང་མ་ལ་ཨེ་ནི་བདག་པོ་བཟུང་སྟེ་ཨི་ཟུག་མ་ཅོ་བ་འོ་ཆོས་རྣམ་པར་དག་པ་མདོར་བསྡུ་ན་ཐར་པ་དང་ཐམས་ཅད་མཁྱེན་པའི་ལམ་ཨེ་ནི་བརྩོན་འགྲུས་བཅོས་ཏེ་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་ལམ་འཇུག་མཁན་ནི་ཨེ་ནི་ཆོས་དང་མཐུན་པའི་ལས་ཅོ་མཁན་ནི་དགེ་སློང་ཞུ་བ་ནོག་ཟེར་རན་པོ་ཅིག། འོ་ད་ང་ཡང་འོ་ད་འདི་ཟུག་ཞིག་ཨེ་ནི་ཅོ་དགོས་ཤ་རག་ཨེ་ནི་ཐུགས་ལ་དགོངས་ཏེ། ཨེ་ནི་རྒྱལ་པོའི་ཕོ་བྲང་ང་ལོག་སྟེ་སྐྱོད་དེ་ཨེ་ནི་རྒྱལ་པོ་ཨ་ཞུ་ཡབ་རྒྱལ་པོ་ཟས་གཙང་ང་ཞུ་ཨན་པོ་ཅིག་ཧ་ལེ། ཨེ་ནི་ཡབ་རྒྱལ་པོ་ཟས་གཙང་ང་ཞུ་ཨན་པོ་ཅིག་ད་ཡབ་རྒྱལ་པོ་ཟས་གཙང་དང་ཨེ་ནི་སེར་སྐྱའི་གནས་ཀྱི་ཨེ་ནི་རྒྱལ་བློན་ཚང་མ་ཁྱེར་ཏེ་ན་ཁོང་ཁྱེར་ཏེ་ན་རབ་ཏུ་བྱུང་ཅེས་ལ་མི་བཏང་ཅེས་སི་ཁོང་རང་བསམ་བློའི་ནང་ཁོང་གི་འཆར་གཞི་ཚང་མ་དེ་ན་ཡིན་པ་སང་ན་ཨེ་ནི་ད། ཡབ་རྒྱལ་པོ་ལ་ཙམ་ཞིག་ཞུ་ན་ཡང་ཨེ་ནི་ད་ཡབ་རྒྱལ་པོ་ཟས་གཙང་ངི་ཁྱེར་ཏེ་ན་ད་ཨི་ན་ཟུག་གི་ནི་བཏང་ཅ་མ་ནོག། ད་དུ་བ་སང་ཤོར་ཏེ་ཆ་ཅ་སེ་ཉེན་ཁ་ནོག་ཟེར་པ་སང་ན་ཨེ་ནི་རྒྱལ་པོའི་རྒྱལ་སྒོ་ཚང་མ་ལ་སྲུང་མཁན་མང་ང་བོར་ཏེ་ཨེ་ནི་ཕི་ལོག་ན་ཨེ་ནི་དམག་གི་སྐོར་ཏེ་པད་ང་དང་ད་དམག་མི་ཙོགས་ཨེ་ནི་འོ་ཟུག་གི་སྐོར་ཏེ་མདོར་བསྡུ་ན་ཤོར་ཏེ་ཆ་ས་ཙ་སང་མེད་མཁན་ཅོས་ཀྱག། ནང་ངོས་ན་ཡང་གཞོན་ནུ་སུ་ནི་བསམ་སྟེ་ཨེ་ནི་ག་ཁྱེར་ཏེ་ན་མཛེས་ཤིང་ཡིད་དུ་འོང་བའི་ཨེ་ནི་ག་བཙུན་མོ་དང་ཨེ་ནི་ག་ཁྱེར་ཏེ་ན་བུ་མོ་མང་པོ་མདུན་ལ་ཁྱོང་ང་མཛད་དེ་ཨེ་ནི་ན་ཆུང་མང་པོ་ཁྱོང་ང་མཛད་དེ་ཨེ་ནི་ཁོང་ང་ད་རྩེས་གླུ་བཏང་སྟེ་མདོར་བསྡུ་ན་སེམས་པ་ཡང་ཞུགས་ཏེ་མགོ་འཐོམ་ཞུགས་ཏེ། འུ་ཟུག་གི་ཐབས་ལམ་མང་པོ་མཛད་ཀྱག། སོང་པ་སང་ན་ད་དེ་དག་ཐབས་ལམ་ཙམ་ཞིག་མཛད་ན་ཡང་ཨེ་ནི་གཞོན་ནུ་དོན་གྲུབ་ཀྱི་བསམ་བློ་ཁྱེར་ཏེ་ན་འོ་དེ་ནི་ཁྱིམ་སྤངས་ཏེ་རབ་ཏུ་བྱུང་ཅེས་མ་གཏོགས་འོ་ད་ཁྱིམ་གྱི་ནང་འདུག་སྟེ་ཨེ་ནི་ན་ཆུང་མཛེས་མའི་སྒྱུ་ཐབས་32ལ་སོགས་པ་ཙམ་ཞིག་བསྟན་ན་ཡང་དེ་དག་ལ་སེམས་པ་མ་འཐོམ་ས། དེ་དག་ལ་སེམས་པ་མ་ཆགས་ས། འོ་ད་མདོར་བསྡུ་ན། ཨེ་ནི་ག་ད་ང་ཁྱིམ་སྤངས་ཏེ་རབ་ཏུ་བྱུང་སྟེ་ཆོས་རྣམ་པར་དག་པ་ཅིག་བསྒྲུབས་ཏེ་ཨེ་ནི་སྒོམ་དང་ཉམས་ལེན་མཛད་དེ་ཐམས་ཅད་མཁྱེན་པའི་གོ་འཕང་ཅིག་ཐོབ་དགོས་ཤ་ར་མ་གཏོགས་འོ་ད་འདི་དག་ད་ཚང་མ་ཅི་ཡིན་ནང་འོ་ད་མདང་སྔ་ལ་ཞུ་ཁན་ནང་ཙོགས་ལ་ཨེ་ནི་འཁོར་བའི་གནས་པོ་ཁྱེར་ཏེ་ན་མེ་དོང་ཙོགས། འོ་དུག་གི་ལོ་མ་ཙོགས། འོ་རལ་གྲི་དེ་ནི་མཚོ་ཙོགས། འོ་ཟུག་ལ་གཟིགས་ཏེ་འོ་ད་དེ་ནི་མདོར་བསྡུ་ན་ཁོང་གི་ཐུགས་བསམ་མི་ནང་ཨེ་ནི་རབ་ཏུ་བྱུང་བའི་བསམ་བློ་མ་གཏོགས་ཡང་བསམ་བློ་ཅང་མེད་ཀྱག། སོང་པ་སང་ན་ད་རབ་ཏུ་བྱུང་བའི་དུས་ཚོད་ལ་སླེབས་པ་པོ་ཅིག་ད་ཨིན་ན་ཟུག་གི་རྒྱལ་པོའི་རྒྱལ་ཁང་རྒྱལ་སྒོ་ན་བིངས་ཏེ་ནི་ཤོར་ཏེ་ཆ་ཉན་ས་ཡོད་ཁོ་རང་མེད་ཀྱག། པད་ཁོ་རང་རྒྱལ་སྒོ་ནང་དེ་ཕི་ལོག་ཚང་མ་ལ་དམག་གི་དཔུང་གིས་བསྐོར་ཏེ་ཨེ་ནི་ད་ཆ་ཉན་ས་མེད་པ་སང་ན་ཨེ་ནི་ད། ག་ཁྱེར་ཏེ་ན་ཨེ་ནི་ད་ལྷ་རྣམས་ཀྱིས་ཡང་སྐུལ་མ་མཛད་དེ་ཀྱག། ཨེ་ནི་ལྷའི་དབང་པོ་བརྒྱ་བྱིན་དང་ཚངས་པ་ལ་སོགས་པས་ཨེ་ནི་གཞོན་ནུ་དོན་གྲུབ་པ་གྲོགས་མཛད་དེ་རོགས་མཛད་དེ་ཨེ་ནི་ད་ཞག་ཞིག་གི་ཞག་ཞིག་ན་ཧ་ལེ་ཨེ་ནི་ག་ཁྱེར་ཏེ་ན་ཨེ་ནི་ད་བཙུན་མོ་ས་འཚོ་མ་ལ་སོགས་པ་བཙུན་མོ་ཀུན་ལ་ཡང་སྔན་ལོགས་སུ་བཅོལ་ཏེ་བོར་ཏེ་ཡོད་པ་སང་ན་ཨེ་ནི་བཙུན་མོ་ས་འཚོ་མ་ལ་སོགས་པ་དེ་དག་ཨེ་ནི་ནམ་མི་ད་མཚན་ནི་དཀྱིལ་ཆ་ཡན་པོ་ཅིག་གཉིད་ལ་ཆ་ཡན་པོ་ཅིག་ཨེ་ནི་འོ་དེ་གཉིད་ཀྱི་ནང་ཨེ་ནི་གཞོན་ནུ་དོན་གྲུབ་ལངས་ཏེ། ཨེ་ནི་ལྷ་རྣམས་ཀྱི་ལ་ལྷ་ཁང་ཐོག་ག་སྐྱོད་དེ་ཨེ་ནི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ལ་གསོལ་བ་སྨོན་ལམ་བཏབ་སྟེ་ད་ང་ལ་གྲོགས་འཕྲིན་ལས་མཛད་ད་མཛད། ང་ཁྱེར་ཏེ་ན་ཁྱིམ་སྤངས་ཏེ་ད་རབ་ཏུ་བྱུང་ཅེས་སི་དུས་ཚོད་སླེབས་ཚར་འོ་ཟེར་པ་སང་ན་ཨེ་ནི་ལྷའི་དབང་པོ་བརྒྱ་བྱིན་དང་དེ་ཀུན་ནི་རོགས་མཛད་དེ་ཨེ་ནི་ཁང་ཐོག་ན་ཡོག་གི་ང་དང་འདུན་པ་དེ་ནི་རྟ་བསྔགས་ལྡན་ཡོད་ས་ཚུགས་པ། ཨེ་ནི་ཐེམ་སྐས་བཏང་མཛད་དེ་འོ་དེ་ཐེམ་སྐས་ན་བབས་ཏེ་འོ་མདོར་བསྡུ་ན་ཨེ་ནི་སྐབས་དེ་དུས་ཀྱི་ཨེ་ནི་ད་ག་དམག་མི་དང་ཨེ་ནི་སྲུང་མཁན་དང་ཚང་མ་མཚན་ནི་དཀྱིལ་ཁོ་རེ་ན་གཉིད་ལ་ཆ་ཡི་དཀྱིལ་བི་ན་ད་དེ་དག་ཚང་མ་ལྷ་རྣམས་ཀྱིས་ཡང་བྱིན་གྱིས་བརླབས་ཏེ་ཨེ་ནི་ཁོང་ཚང་མ་གཉིད་ལ་སོང་སྟེ་ཨེ་ནི་ཁོང་ཚང་མ་སུ་ལའང་ཚོར་མ་བཅུག་ག་ཨེ་ནི་ག་རྟ་ལ་ཆིབས་ཏེ་ཨེ་ནི་ག་ཨེ་ནི་མཆོད་རྟེན་རྣམ་དག་དྲུང་ཚུགས་པ་ཨེ་ནི་ཤོར་ཏེ་སྐྱོད་ཀྱག། ཨེ་ནི་ད་མཆོད་རྟེན་རྣམ་དག་དྲུང་ཚུགས་པ་ཤོར་ཏེ་སྐྱོད་དེ་ན། ཨེ་ནི་མཆོད་རྟེན་དཔག་ཚད་དྲུག་གི་ཕ་རོལ་ང་ད་ཅི་ང་དང་སྔ་ལ་ཞུས་ས་ལེབ། འོ་དཔག་ཚད་དྲུག་གི་ཨེ་ནི་ག་ཕི་ལོག་ག་སླེབས་ཏེ་མཆོད་རྟེན་རྣམ་དག་དྲུང་ང་སླེབས་པ་པོ་ཅིག་ཨེ་ནི་ད་དེ་ཀ་ན་ཨེ་ནི་ག་འདུན་པ་ལ་ཨེ་ནི་རྟ་དང་ཁོང་རང་རྒྱན་གོས་ཚང་མ་ཕུད་ད་མཛད་དེ་ད་ཁྱེད་རང་ཨི་ཀ་ན་ལོག་སྟེ་སོང་། འོ་ང་ནི་ད་ན་བཟུང་སྟེ་ཨེ་ནི་ག་ཁྱེར་ཏེ་ན་འོ་ད་འདི་ན་ང་རང་གཅིག་པོ་ཨིན་ན་ཤིང་ནགས་ཨི་ས་ཨེ་ནི་སྒོམ་ཉམས་ལེན་ཅི་འཇིག་འདུག་གེ། ཨེ་ནི་ག་ནམ་ཞིག་ཧ་ལེ། སངས་རྒྱས་སི་གོ་འཕང་མི་ཐོབ། འོ་དེ་ཚུགས་པ་ང་རྒྱལ་པོའི་རྒྱལ་ཁང་ནང་ལོག་སྟེ་ཡོང་ང་མེད་མོལ་ཏེ་ཁོང་དམ་བཅའ་མཛད་ཀྱག་ད། ཧ་ ཧ་ལེ། འོ་ད་མདོར་བསྡུ་ན་རྒྱལ་པོའི་ཕོ་བྲང་ན་ཤོར་ཏེ་སྐྱོད་དེ། ཨེ་ནི་འོ་དེ་ཙ་ན་ཁོང་གི་ད་མཆོད་རྟེན་རྣམ་དག་དྲུང་ང་ཨེ་ནི་ག་ཡབ་རྒྱལ་པོ་ཟས་གཙང་གཙོས་པའི་ཨེ་ནི་འབངས་མི་སེར་ཚང་མ་ལ་ལོན་སྐུར་ར་མཛད་ཀྱག། ནམ་ཞིག་ང་སངས་རྒྱས་སི་གོ་འཕང་མ་ཐོབ། དེ་ཚུགས་པ་ང་རྒྱལ་པོའི་རྒྱལ་ཁང་ནང་ལོག་སྟེ་རྩ་བ་ཉིད་ནས་ཡོང་ང་མེད། ཁྱེད་ཅག་སུའང་ང་ལ་བདས་ཏེ་ཅི་གཏོང་ཅོ་མཁན་མ་བཏང་མོལ་ཀྱག། ད་མོལ་ལན་པོ་ཅིག་ཧ་ལེ། ཨེ་ནི་ག་ད་འདུན་པའམ་ཡང་མེད་ན་ཁོང་རང་ད་དུར་རྒྱུ་ན་ཨེ་ནི་ག་ཁོང་རང་ད་ག་ཟ་བ་གཞོན་ནུ་དོན་གྲུབ་ཀྱི་ཞབས་ཕྱི་ཙོགས་ཡོད་ནང་མེད་ནང་ཅིག་ཡིན་ནོག། སོང་པ་སང་ན་ཨེ་ནི་ད་ཁོང་མཆི་མ་བཏང་ཅིག་ངུ་ཡིན་ཅིག་ཨེ་ནི་ད་ང་ག་ཟུག་གི་ལོག་སྟེ་ཆ་ཨེ་ནི་ང་ཅི་ཞིག་ཅོ་ཟེར་ན་པོ་ཅིག་ད་ཁྱེད་རང་ལོག་སྟེ་རྒྱན་ནང་རྟ་ནང་ཚང་མ་ལོག་སྟེ་སོང་། ཨེ་ནི་ཡབ་རྒྱལ་པོ་ནང་གཙོས་པའི་ཨེ་ནི་ཁོང་ཚང་མ་ལ་བློན་པོ་ཚང་མ་ལ་དེ་བོ་ཞུས། འོ་ངའི་བློན་པོ་ང་ལོག་སྟེ་རྩ་བ་ཉིད་ནས་ཡོང་ང་མེད། ཨེ་ནི་ད་མ་ཡོང་བ་པོ་ཅིག་ཧ་ལེ། ཨེ་ནི་དེ་ག་ད་མཆོད་རྟེན་རྣམ་དག་དྲུང་ཁོང་ལོག་སྟེ་བཏང་། ཨེ་ནི་ཁོང་རང་གི་དབུ་སྐྲ་ཁོང་རང་བཅད་ད་མཛད་དེ། ཧ་ལེ་རལ་གྲི་ནང་རང་གི་ཁོང་རང་གི་གཙུག་ཕུད་དམ་ཡང་མེད་ན་ཁོང་རང་དབུ་སྐྲ་ཁོང་རང་བཅད་ད་མཛད་དང་པོ་ཅིག་ཨེ་ནི་ལྷ་རྣམས་ཀྱིས་ལྷ་ཡུལ་ལ་ཁྱེར་ཏེ་ཨེ་ནི་ག་ཁྱེར་ཏེ་ན་དབུ་སྐྲ་བཅད་པའི་དེ་ནི་སངས་རྒྱས་སི་དབུ་སྐྲ་གི་དེ་ནི་དུས་ཆེན་མཛད་ཅིག་ལྷ་ཡུལ་ལྷའི་གནས་ 33 མ་ཨེ་ནི་འོ་དེ་དུས་ཆེན་དེ་ནི་ང་དང་རྩིས་ཅིག་ཡོད་དེ་ནོག་ཞུ་ནོག། ཧ་ལེ། འོ་སོང་པ་སང་ན་ཨེ་ནི་གནས་དེ་ལ་མཆོད་རྟེན་རྣམ་དག་དྲུང་གི་འདུག་ཁོ་རང་ཡོད་སའི་ཀ་ཨེ་ནི་འོ་དེ་ཀ་ན་མཆོད་རྟེན་ཅིག་རྩིག་ག་མཛད་ཀྱག་ཅི་ནོག། ཨེ་ནི་ག་གཙུག་ཕུད་བླངས་པའི་མཆོད་རྟེན་ཟེར་ནོག། ང་དང་ད་མཆོད་རྟེན་རྣམ་དག་དྲུང་ཞུ་རུ་བ་ལེ། ང་དང་ད་ཨིན་ཅེས་པོ་དེ་སེ་མཆོད་རྟེན་རྣམ་དག་དྲུང་ཡོད་ས་ཁྱེར་ཏེ་ན་ཨེ་ནི་ག་སྔར་གྱི་འདས་པའི་སངས་རྒྱས་རྣམས་ཀྱིས་ཡང་རབ་ཏུ་བྱུང་བའི་གནས་ཡང་མེད་ན་གཙུག་ཕུད་བཅད་པའི་གནས་པོ་ཨེ་ནི་དག་ས་ང་དང་སངས་རྒྱས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་མཆོད་རྟེན་རྣམ་དག་དྲུང་དུ་ཨེ་ནི་རབ་ཏུ་གཙུག་ཕུད་བཅད་དེ་རབ་ཏུ་བྱུང་ཅེས་སི་དུས་ཚོད་པོ་དེ་ན་ཡིན་ཞུ་ནོག། འོ་སོང་པ་སང་ན་གཙུག་ཕུད་བླངས་ཏེ་ག་མཆོད་རྟེན་བརྩིགས། ཨེ་ནི་ད་དེ་ན་ད་གཙུག་ཕུད་བཅད་ཚར་བ་སང་ན་ཨེ་ནི་ག་ཁྱེར་ཏེ་ན་ཧ་ལེ་དེ་ནི་ག་ལྷ་ག་ 33 པའི་དེ་ནི་ལྷ་གནས་འོ་མདོར་བསྡུ་ན་གནས་གཙང་མའི་ལྷ་ཞིག་ཡིན་ལ་ཨེ་ནི་ག་ཁོང་རང་གི་དག་ས་སངས་རྒྱས་རྒྱལ་པོའི་ཨེ་ནི་ག་ཕོ་བྲང་ནམ་མཁའ་ནས་ན་བཟའ་ནང་དེ་ཚང་མ་ཁྱེར་ཏེ་ན་ཨེ་ནི་གནས་གཙང་མའི་ལྷ་ཞིག་ལ་ཕུལ་ཏེ་ཨེ་ནི་ག་གནས་གཙང་མའི་དེ་ལྷ་ཡི་ཨེ་ནི་ཁོ་ལ་ཅི་ཡོད་ཀྱག་ཟེར་ན་ངུར་སྨྲིག་གི་གོས་ང་དང་ད་རབ་བྱུང་གི་གོས། ཧ་ལེ་རབ་བྱུང་གི་ན་བཟའ་ཡོད་པ་སང་ན་འོ་དེ་ན་བཟའ་ཨི་ངོ་ཨ་བླངས་ཏེ་གཞོན་ནུ་ཁོ་རང་ན་བཟའ་གནས་གཙང་མའི་ལྷ་ཕུལ་ལ་མཛད་པ་སང་ན་དེ་ལ་གནས་གཙང་མ་ལ་འོ་དེ་སལ་མཛད་དེ་ཞུས་པ་སང་ན་ཨེ་གནས་གཙང་མའི་ལྷ་ངོ་ནས་སང་ལྷ་སང་ཨེ་ནི་གཞོན་ནུའི་ན་བཟའ་གནས་གཙང་དུ་ཁུར་ཏེ་དེ་ལ་ཕྱག་དང་མཆོད་པའི་གནས་ཁོང་ཚང་མ་དེ་ཚང་མ་ད་ནི་གཞོན་ནུ་དོན་གྲུབ་ཨེ་ནི་མ་འོངས་པ་ན་མངོན་པར་རྫོགས་པ་སངས་རྒྱས་ཤེས་ཡིན་མཁན་པོ་ཁྱེར་ཏེ་ན་ཁོང་མངོན་ཤེས་ཐོགས་པ་མེད་པ་སང་ན་ཚང་མས་མཁྱེན་ཅིང་གཟིགས་ཏེ་ཡོད་པ་སང་ན་ཨེ་ནི་དགའ་བཞིན་སྤྲོ་བཞིན་དུ་ཨེ་ནི་ཁོ་གནས་གཙང་མའི་འོ་དེ་ལྷ་ཡིས་ཨེ་ནི་ངུར་སྨྲིག་གི་ན་བཟའ་སངས་རྒྱས་ལ་གཞོན་ནུ་དོན་གྲུབ་པ་ཕུལ་ལ་མཛད། གཞོན་ནུ་དོན་གྲུབ་ཀྱིས་དེ་ནི་ན་བཟའ་ཀ་ཤི་གི་གོས་ཨེ་ནི་འོ་དེ་ཁྱེར་ཏེ་ན་ཨེ་ནི་ལྷ་ཡུལ་ལ་ཁྱེར་ཏེ་ཨེ་ནི་མདོར་བསྡུ་ན་ཨེ་ནི་གཞོན་ནུ་གི་ན་བཟའ་བླངས་པའི་དེ་ནི་དུས་ཆེན་རྩིས་ཅིག་དེ་ལ་ཕྱག་དང་མཆོད་པའི་བསོད་ནམས་ཀྱི་ཨེ་ནི་ཞིང་རྟེན་དུ་ཁྱེར་ཏེ་ཡོད་པ་སང་ན་འོ་ད་མདོར་བསྡུ་ན་མཆོད་རྟེན་རྣམ་དག་གི་དྲུང་དུ་ཨེ་ནི་གཞོན་ནུ་དོན་གྲུབ་ཨེ་ནི་ཤོར་ཏེ་སྐྱོད་ད་མཛད་དེ་ཨེ་ནི་ཁྱིམ་མེད་པ་ཁྱིམ་སྤངས་ཏེ་རབ་ཏུ་བྱུང་བ་མཛད་པའི་མཛད་པ་འོ་སྟོན་ན་མཛད་ཀྱག། འོ་ད་དེའང་ཨེ་ནི་མཛད་པ་སྟོན་ཅེས་སི་དོན་དག་པོ་ཅི་ནོག་ཟེར་ན། འོ་ད་ད་ཅི་སྔན་ལ་ལྷ་རྣམས་ཀྱིས་སྐུལ་མ་མཛད། གཞོན་ནུ་ཁོང་རང་གིས་སང་མཁྱེན་ཏེ་ཡོད། ཕྱོགས་བཅུའི་སངས་རྒྱས་རྣམས་ཀྱིས་ཡང་དེ་ལ་ཨེ་ནི་ག་ཁྱེར་ཏེ་ན་ད་ཉེ་རང་དེ་ཡང་བསྐལ་པ་གྲངས་མེད་པའི་མང་པོའི་སྔ་རོལ་ན་ཐུགས་བསྐྱེད་སྨོན་ལམ་མཛད། ད་དག་ས་ཉེ་རང་གདུལ་བྱ་ཚང་མ་ཁྱེར་ཏེ་ན་དག་ས་འཇིག་རྟེན་འདི་ཀ་འདུག། གལ་ཏེ་ཉེ་རང་རབ་ཏུ་བྱུང་བ་འགོར་ན། རབ་ཏུ་མ་བྱུང་བ་བཞུགས་ན་ཨེ་ནི་གདུལ་བྱ་མང་པོ་ཞིག་དུས་ལ་ཡོལ་ཅེས་སི་ཨེ་ནི་དུས་ཚོད་སླེབས་ཏེ་འདུག་ཟེར། འོ་དེ་ཚང་མ་སྐུལ་མ་མཛད་དེ་རབ་ཏུ་བྱུང་བ་པོ་ཅིག་དོན་དག་ག་ཨེ་ནི་གཞོན་ནུ་དོན་གྲུབ་ཨེ་ནི་རབ་ཏུ་བྱུང་བའི་མཛད་པ་བསྟན་ཅེས་པའང་ཅི་ནོག་ཟེར་ན། འགྲོ་བ་སེམས་ཅན་རྣམས་ཐར་པ་དང་ཐམས་ཅད་མཁྱེན་པའི་ལམ་ཁྲིད་ཅེས། འགྲོ་བ་སེམས་ཅན་རྣམས་ཀུན་ལ་ཨེ་ནི་ཕན་པར་བྱ་བའི་ཕྱིར་དུ་འོ་རང་ཉིད་ཀྱི་དབུ་སྐྲ་རང་ཉིད་ཀྱི་བཅད་ད་མཛད་དེ་ཁྱིམ་སྤངས་ཏེ་རྒྱལ་པོའི་རྒྱལ་སྲིད་དང་རྒྱལ་ཁང་ནང་དེ་ཚང་མ་སྤང་ང་མཛད་དེ་འོ་དེ་ནི་རབ་ཏུ་བྱུང་ནས་ཨེ་ནི་ཤིང་ནགས་དབེན་པའི་ཁྲོད་དུ་བཞུགས་སྐད། ད་དེའི་སྟེང་ན་ཡབ་རྒྱལ་པོ་ཟས་གཙང་དང་ཨེ་ནི་ཁོང་རང་གི་ད་ཡུམ་སྒྱུ་མ་ལྷ་མཛེས་ད་མེད་ཀྱག། ད་ཨེ་ནི་སྐྱེ་དགུའི་བདག་མོའམ་ཁོང་བཞུགས་ཏེ་ཡོད་པ་སང་ན་ཁོང་ཡོད་ད་ང་དང་ཟེར་ན་མ་ཆུང་ཙོགས་ཡང་མེད་སྲུ་མོའང་ཟེར་ནོག། འོ་མ་ཆུང་ཟིན་པ་སང་ན་ཡུམ་སྒྱུ་མ་ལྷ་མཛེས་སི་ནོ་མོ་ཨེ་ནི་དག་ས་ང་དང་རྒྱལ་པོའི་ཕོ་བྲང་ན་ཡོད་པ་སང་ན། ཨེ་ནི་ད་ཁོང་ཚང་མ་ས་ལེ་གཞོན་ནུ་དུར་རྒྱུ་ན་རྒྱལ་པོའི་ཕོ་བྲང་ན་བཞུགས་ས་ན་ཨི་ཙམ་འབངས་མི་སེར་འཁོར་ཨེ་ནི་ད་ཞལ་ལག་དོན་ཏང་ཕུལ་མཁན་ད་ན་བཟའ་འཁྲུ་མཁན་ད་ཨི་ཙམ་མང་པོ་ཡོད་པ་སང་ན། ད་དེ་ཤིང་ནགས་ཀྱི་ལ་ག་ཟུག་གི་བཞུགས་སེ་པིན་ནི་བསམ་སྟེ་ཨེ་ནི་ཡབ་ཀྱི་ཕྱོགས་ན་ཨེ་ནི་ག་ཁྱེར་ཏེ་ན་མི་ 300། ཨེ་ནེ་ག་སྐྱེ་དགུ་དང་མོ་ཕྱོགས་ན་ཨེ་ནེ་མི་200། ཨེ་ནེ་ག་ཁེ་ཏེ་ན་གཞོན་ནུ་ཨ་ད་དག་སེ་ང་མཆོད་རྟེན་ནམ་ཆུ་བོ་ནེ་ར་ཛ་ན་འགྲམ་དང་འོ་དེ་ཚང་མ་ལ་ཡ་ཏོ་ཨ་སལ་པ་སང་ན་ཨེ་ནེ་གཞོན་ནུ་དོན་གྲུབ་ཀྱིས་ད་ཨི་ཙམ་མང་པོ་ཡང་ང་ཨེ་ནེ་ག་ཆོས་རྣམ་དག་སྒྲུབ་ཅེས་སྒོམ་ཉམས་ལེན་ཅོ་ཅེས་ལ་མིག་ནང་ཤིང་ནགས་དཀྱིལ་ལ་གནས་དབེན་པ་ཤོར་ཏེ་ཡོངས་པིན། ཡང་ཨི་གནས་དབེན་པའི་ཀ་སླེབས་པ་པོ་ཅིག་ཡང་ཨི་ཙམ་མི་མང་པོ་ནང་མཉམ་པོ་ང་དེ་ན་བྱ་བ་དང་སྤྱོད་པ་ཅོན་ཅིག་འདུག་ན་ད་ཆོས་རྣམ་པར་དག་པ་ཅིག་སྒྲུབ་ཅེས་ཡོང་ཅེས་མ་ནོག་བསམ་སྟེ་ཨེ་ནེ་ཁོང་ངིས་ཡབ་ཀྱི་ཨེ་ནེ་ད་ཐུགས་མི་ཕམ་ཤེས་སི་ཕི་ཡ་ཨེ་ནེ་མི་300་ན་མི་གསུམ་བོར་ར་མཛད་དེ་ཨེ་ནེ་ག་ཁེ་ཏེ་ན་297་ལོག་སྟེ་བཏང་སྐྱག། ཡུམ་མིས་གཉིས་ད་སྐྱེ་དགུ་བདག་མོ་ཁེ་ཏེ་ན་མི་200་སལ་ཁན་པའི་ནང་མི་གཉིས་བོར་ར་མཛད་དེ་ཨེ་ནེ་100་ནང་ཨེ་ནེ་ག་ཁེ་ཏེ་ན་98་པོ་ལོག་སྟེ་བཏང་སྟེ་མདོར་བསྡུ་ན་མི་ལྔ་ཙོགས་ཤིག་ད་ཁོ་རང་ནང་ཡ་ཏོ་ཙོགས་མཉམ་པོ་ཨེ་ནེ་ཅིག་སྒོམ་ཉམས་ལེན་མཛད་ཅེས་འོ་ད་དེ་ནེ་དེ་ཟུག་གི་དོན་དག་བོར་པ་སང་ན་འོ་དེ་ལ་དེ་ནེ་ག་ཁེ་ཏེ་ན་ད་མདོར་བསྡུ་ན་ལོ་དྲུག་དཀའ་བ་སྤྱད་དེ་ཅིག་ད་དེ་ཚང་མ་ལ་དུས་ཚོད་པའི་ནང་ཁོང་ཡ་ཏོ་ཙོགས་པོ་ད་ཡ་ཏོ་ཙོགས་ནང་དུས་རྒྱུན་ནེ་ཁོ་རང་མཉམ་པོ་བཞུགས་ཁན་མི་ལྔ་ཡོད་ཀྱག། འོ་དོ་ཁེ་ཏེ་ན་ཡབ་ཀྱི་ཕྱོགས་ན་མི་300་བཏང་ཁན་པའི་ནང་གསུམ་བོར་ར་མཛད་ཀྱག། ཨེ་ནེ་ག་ཁེ་ཏེ་ན་མ་ཆུང་གི་ཕྱོགས་ན་ཨེ་ནེ་མི་200་བཏང་ཁན་པའི་ནང་གཉིས་བོར་ར་མཛད་དེ་ཨེ་ནེ་ག་སྒོམ་ཉམས་ལེན་མཛད་དེ་མཛད་དེ་ཅིག་ཨེ་ནེ་བཞུགས་ཏེ་ཨེ་ནེ་ད་མདོར་བསྡུ་ན་འོ་ཟུག་གི་བཞུགས་པ་སང་ན་འོ་དེ་ནོག། ད་དེ་ན་ཨེ་ནེ་ད་དེའི་སྟིང་ན་ཨེ་ནེ་ཐོ་རས་ང་དང་ཡོང་ཅེས་ཅན་ནི་ན་ཆོས་སྐོར་སྐོར་ཙ་ན་ཨེ་ནེ་འཁོར་ལྔ་སྡེ་བཟང་པོ་སུ་ནོག་ཟེར་ན་འོ་ད་ཁོང་ལྔ་ཀ་ཡིན་ནོག་ད། འོ་ན་འཁོར་ལྔ་སྡེ་བཟང་པོ་ཁེ་ཏེ་ན་ཨེ་ནེ་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པ་སངས་མ་རྒྱས་ས་སྔ་ལ་སངས་རྒྱས་བཅོམ་ལྡན་འདས་དང་མཉམ་པོ་ཤིང་ནགས་དཀྱིལ་ལ་སྒོམ་ཉམས་ལེན་མཛད་དེ་ཅིག་ཨེ་ནེ་བཞུགས་ཏེ་ཡོད་ཁན་ནི་མི་ཞིག་ཡིན་ནོག། འོ་སོང་པ་སང་ན་ད་དེ་རིང་ང་དང་རབ་ཏུ་བྱུང་བའི་མཛད་པ་ཨེ་ནེ་མདོར་བསྡུས་མདོར་བསྡུས་ཅོས་ཏེ་འོ་ཟུག་ཞུ་ཅེས་ཡིན། ཨེ་ནེ་ད་དེ་ཀ་ན་ཚང་བོ་ནི་ཡང་ཨེ་ཀ་ན་དུས་ཚོད་མང་པོ་ཞིག་སོང་ཚར་ཏོ། ཨེ་ནེ་ཚང་མ་ལ་ཐུགས་རྗེ་ཆེ།